ວັດດີຄັບ ສະບາຍດີ ສະບາຍດີພໍ່ແມ່ພີ່ນ້ອງ ມາອັບເດດ ມື້ນີ້ກະມາອັບເດດ ເປັນວັນທີ 4 ຂອງປະຕິບັດການຄົ້ນຫາຜູ້ສູນຫາຍ ທີ່ຕຶກຖະຫຼົ່ມເນາະພີ່ນ້ອງເນາະ 30 ຊັ້ນ. ນີ້ກະເປັນມື້ວັນທີ 4 ເນາະພີ່ນ້ອງເນາະ ກັບການຄົ້ນຫາກະໃຊ້ເວລາກະປະມານ 70 ກວ່າຊົ່ວໂມງແລ້ວພີ່ນ້ອງເອີຍ ແຕ່ເຈົ້າໜ້າທີ່ກະຍັງລຸ້ນ ທຸກໆຄົນກະຍັງລຸ້ນປາຕິຫານເນາະພີ່ນ້ອງເນາະ ປະມານໃຫ້ລອດຊີວິດ ລຸ້ນປາຕິຫານພາຍໃນ 74 ຊີວິດເນາະພີ່ນ້ອງເນາະ ລຸ້ນ. ອັນນີ້ກະລົດນະ ຄືລົດພະຍາບານເນາະ ເນຍ ເພິ່ນກຳລັງເຂົ້າໄປເອົາຄົນບໍ່ພີ່ນ້ອງເອີຍ ນີ້ກະໄດ້ເນາະ. ຄືຕອນນີ້ກະທຸກໆເຂດ ທຸກໆໜ່ວຍງານກະຍັງປັກຫຼັກຢູ່ນີ້ພີ່ນ້ອງເນາະ. ນີ້ໜຸ່ມບ້ານນອກພະເນຈອນກະມາອັບເດດໃຫ້ພີ່ນ້ອງໄດ້ເບິ່ງວ່າ ສະຖານະການຕອນນີ້ກະປະມານ 6 ໂມງເຄິ່ງພີ່ນ້ອງເນາະ ເຈົ້າໜ້າທີ່ກະຍັງດຳເນີນການຢູ່ທາງໃນພີ່ນ້ອງເນາະ ຍັງດຳເນີນການໄປເລື້ອຍໆ ຢ່າງລະມັດລະວັງເນາະ ເພາະວ່າຄົນທີ່ຢູ່ຂ້າງໃນນີ້ກະຖືວ່າລໍຖ້າຄວາມຊ່ວຍເຫຼືອເນາະພີ່ນ້ອງເນາະ ກະຂໍໃຫ້ລອດປາຕິຫານເນາະ ແລ້ວກະຂໍສະແດງຄວາມເສຍໃຈກັບຄອບຄົວຜູ້ທີ່ເສຍຊີວິດເນາະພີ່ນ້ອງເນາະ ຈາກເຫດການໃນຄັ້ງນີ້ພີ່ນ້ອງເນາະ. ຈັ່ງໃດກະຂໍໃຫ້ທຸກຄົນມີກຳລັງໃຈເນາະພີ່ນ້ອງເນາະ ແລ້ວກະເປັນກຳລັງໃຈໃຫ້ເຈົ້າໜ້າທີ່ທີ່ມາຄົ້ນຫາ ພາລະກິດຄົ້ນຫາໃນມື້ນີ້ພີ່ນ້ອງເນາະ. ກະຈັ່ງໃດກະອົດທົນເນາະ ເພາະວ່າທຸກໆຄົນກະຕັ້ງໃຈເນາະພີ່ນ້ອງເນາະ ເຈົ້າໜ້າທີ່ກະສະຫຼັບສັບປ່ຽນເວນກັນເຂົ້າໄປເນາະພີ່ນ້ອງເນາະ ໃນການປະຕິບັດງານ. ມື້ນີ້ກະເປັນມື້ທີ 4 ພີ່ນ້ອງເອີຍ ກະຖືວ່າທຳງານກະຄ່ອນຂ້າງຍາກລຳບາກພີ່ນ້ອງເອີຍເນາະ. ກຳລັງໃນການຢູ່. ສຳນັກຂ່າວຕ່າງປະເທດກະມາພີ່ນ້ອງເນາະ ຝຣັ່ງ ແລ້ວກະມີຫຼາຍໜ່ວຍງານເນາະພີ່ນ້ອງເນາະ ຕ່າງປະເທດກະມາໃຫ້ຄວາມຊ່ວຍເຫຼືອໃນການຄົ້ນຫາໃນຄັ້ງນີ້ພີ່ນ້ອງ ປະຕິບັດງານກັນແບບ ໂອ້ໂຫ ຫຼາຍວິທີເນາະ ຄ່ອນຂ້າງທີ່ຈະຍາກລຳບາກເນາະ ໃຊ້ເວລາປະມານ 3-4 ວັນເນາະ ກັບການປະຕິບັດການຄົ້ນຫາ. ແຕ່ວ່າຕອນນີ້ເຮົາສັງເກດໄດ້ວ່າລົດແມັກໂຄຢຸດແລ້ວພີ່ນ້ອງເນາະ ກະເພິ່ນກະໜ້າຊິສັບປ່ຽນແຜນພີ່ນ້ອງເນາະ. ຂອງຂ້າງໃນນະຄັບ ກຳລັງ ຕາກ້ອງກະເຕັມວ່າເຕັມຢູ່ພີ່ນ້ອງເນາະ. ເຈົ້າໜ້າທີ່ກະທຳງານກັນຢ່າງແບບ ໂອ້ໂຫ ພີ່ນ້ອງ ບໍ່ຂາດສາຍເນາະ ສະຫຼັບສັບປ່ຽນເວນກັນເຂົ້າໄປເລື້ອຍໆ ພີ່ນ້ອງເນາະ. ອັນນີ້ກະເປັນວັນທີ 4 ແລ້ວ. ກະຄົນໃນມື້ນີ້ກະໄດ້ເນາະ ຖືວ່າຍັງຫຼາຍພີ່ນ້ອງເນາະ. ເຈົ້າໜ້າທີ່ກູ້ໄພກະຖືວ່າຢ່າງແໜ້ນໜາເລີຍພີ່ນ້ອງເນາະ. ລຸ້ນລອດປາຕິຫານ 74 ຊີວິດພີ່ນ້ອງເນາະ ຈາກການລາຍງານ ຈາກການສອບຖາມກູ້ໄພກະ ຕອນນີ້ກະຄົ້ນພົບປະມານ 11 ຄົນພີ່ນ້ອງເນາະ ກະຄືລອດປະມານສອງສາມຄົນພີ່ນ້ອງເນາະ ເພິ່ນວ່າເນາະ. ນີ້ກະຈາກການສອບຖາມກູ້ໄພພີ່ນ້ອງ ເພິ່ນໃຫ້ຂໍ້ມູນມາເນາະ ແລ້ວກະລຸ້ນປາຕິຫານພີ່ນ້ອງ ໃຫ້ລອດ 74 ຊີວິດທີ່ຕິດຢູ່ຂ້າງໃນເນາະພີ່ນ້ອງ. ເຈົ້າໜ້າທີ່ກະກຳລັງສະຫຼັບສັບປ່ຽນແຜນເນາະພີ່ນ້ອງເນາະ ເພື່ອທີ່ຈະບໍ່ຢາກໃຫ້ໂຄງທີ່ມັນເປັນໂພງຂ້າງໃນຖະຫຼົ່ມລົງມາພີ່ນ້ອງເນາະ. ເພາະວ່າຖ້າເປັນຖະຫຼົ່ມລົງມາກະ ມັນຊິເປັນການຖະຫຼົ່ມອີກລອບສອງ ກະຖືວ່າທຳໃຫ້ຄົນທີ່ຕິດຢູ່ຂ້າງໃນກະມີໂອກາດລອດຍາກເນາະ. ເພາະວ່າຕອນນີ້ກະຄ່ອນຂ້າງທີ່ຈະໃຊ້ເວລາໄປປະມານ ໂອ້ໂຫ ຖືວ່າຫຼາຍຊົ່ວໂມງເຕີບເນາະ ຄົບກາຍແລ້ວຈັກ 74 ຊົ່ວໂມງນີ້ເນາະ ເນາະ. ຝັ່ງນັ້ນຊິເປັນນັກຂ່າວເດີພີ່ນ້ອງເນາະ ເຕັມເລີຍ ກຳລັງລໍລຸ້ນ ຂໍເປັນກຳລັງໃຈໃຫ້ເນາະພີ່ນ້ອງເນາະ ພໍ່ແມ່ຜູ້ສູນຫາຍເນາະພີ່ນ້ອງເນາະ ແລ້ວກໍຢາກໃຫ້ຄົນທີ່ຢູ່ຂ້າງໃນກໍຖືວ່າປອດໄພພີ່ນ້ອງ. ເພິ່ນນີ້ກໍຄ່ອນຂ້າງໜ້ອຍປົກກະຕິເດ້ເນາະ ສ່ວນຫຼາຍມີແຕ່ກູ້ໄພ ແຕ່ເຈົ້າໜ້າທີ່ ຕຳຫຼວດ ທະຫານ. ເປັນປະຕິບັດງານຂອງວັນທີ 4 ເນາະພີ່ນ້ອງ ທີ່ດຳເນີນການໄປເລື້ອຍໆ ພີ່ນ້ອງເອີຍ ຢ່າງທຸກຄົນກໍລຸ້ນເນາະພີ່ນ້ອງ ຢາກໃຫ້ລອດທຸກຄົນພີ່ນ້ອງເອີຍເນາະ. ແຕ່ວ່າກະບາງຄົນກໍຊິຕັ້ງຄຳຖາມວ່າເປັນຫຍັງຄືໃຊ້ເວລາຊ້າກວ່າທີ່ຄົ້ນຫາຄົນ ແຕ່ເຮົາກໍຕ້ອງເຂົ້າໃຈເຈົ້າໜ້າທີ່ນະພີ່ນ້ອງເນາະ ເພາະວ່າການດຳເນີນງານນີ້ກະມັນຄ່ອນຂ້າງທີ່ຈະຍາກລຳບາກພີ່ນ້ອງເນາະ ເພາະວ່າມັນ ຖ້າເຈາະເຂົ້າໄປເນາະ ຢ່າງທີ່ບອກ ມັນຂ້າງໃນມັນເປັນໂພງໜ້ອຍ ກໍຕ້ອງປັບແຜນ ປ່ຽນແຜນເນາະພີ່ນ້ອງເນາະ ໃນການເຈາະ ການຂຸດພີ່ນ້ອງເນາະ ເພື່ອທີ່ຈະບໍ່ໃຫ້ໂພງມັນ ໂຄງສ້າງມັນຫຼົ່ນທັບລົງມາອີກລອບສອງພີ່ນ້ອງເນາະ. ເຈົ້າໜ້າທີ່ກໍລະມັດລະວັງຄວາມປອດໄພຂອງຜູ້ຕິດຢູ່ທາງໃນພ້ອມພີ່ນ້ອງເນາະ. ໂອ້ ຖືວ່າເປັນງານຄ່ອນຂ້າງຍາກເນາະ ແຕ່ວ່າມື້ນີ້ກະລ່າສຸດພີ່ນ້ອງກະມີການເຄື່ອນໄຫວອີກເນາະພີ່ນ້ອງເນາະ ຢູ່ແຖວພະລາມ 9 ພີ່ນ້ອງ ສັ່ນສະເທືອນເນາະ ທຳໃຫ້ຄົນແຕກຕື່ນ ແລ້ວກໍຕົກໃຈພີ່ນ້ອງເນາະ ກັບເຫດການແຜ່ນດິນໄຫວເນາະ ແຕ່ວ່າມັນກໍຊິບໍ່ຮຸນແຮງສ່ຳມື້ນັ້ນພີ່ນ້ອງເນາະ ຄ່ອນຂ້າງທີ່ຈະທຳມະດາພີ່ນ້ອງ ແຕ່ວ່າທຸກຄົນກໍຕ້ອງຫວາດກົວ ເພາະວ່າມີເກີດເຫດການເນາະພີ່ນ້ອງເນາະ ທີ່ບໍ່ຄາດຄິດຂຶ້ນມາມື້ນັ້ນເນາະພີ່ນ້ອງ ແຕ່ວ່ານີ້ກໍເກີດຊ້ຳອີກ ທຸກຄົນກໍຕ້ອງຢ້ານພີ່ນ້ອງເນາະ. ສັງເກດໄດ້ພີ່ນ້ອງ ຈາກລົດແມັກໂຄນະເນາະ ຕອນນີ້ກໍຍັງນິ່ງຢູ່ສີ່ຫ້າຄັນພີ່ນ້ອງເນາະ ຍັງບໍ່ໄດ້ດຳເນີນການເນາະ ເພິ່ນອາດຊິຂຸດເຈາະຢູ່ຂ້າງລ່າງກໍເປັນໄດ້ພີ່ນ້ອງເນາະ ແຕ່ວ່າເຮົາກໍບໍ່ສາມາດເຫັນ ເພາະວ່າກຳແພງມັນກັ້ນໄວ້ພີ່ນ້ອງເນາະ. ແຕ່ວ່າຈາກການສອບຖາມເພິ່ນກໍບອກວ່າບໍ່ໄດ້ຢຸດການປະຕິບັດການຄົ້ນຫາ ແຕ່ພຽງແຕ່ເພິ່ນອາດຊິໄປປະຕິບັດຢູ່ຝັ່ງນັ້ນກໍເປັນໄດ້ພີ່ນ້ອງເນາະ. ເຈາະຢູ່ຝັ່ງນັ້ນອາດຊິເຂົ້າງ່າຍກວ່າພີ່ນ້ອງເນາະ ເພາະວ່າເຈາະຢູ່ຝັ່ງນີ້ອາດຊິລຳບາກເນາະ ເພິ່ນກໍສະຫຼັບປ່ຽນແຜນພີ່ນ້ອງເນາະ ອາດຊິໄປເຈາະຝັ່ງນັ້ນ ແລ້ວກໍມັນປອດໄພກັບຜູ້ຕິດຢູ່ຂ້າງໃນ ເພິ່ນກໍໜ້າຊິໄປເຈາະຝັ່ງນັ້ນພີ່ນ້ອງເນາະ. ວັນທີ 4 ກໍທຸກຄົນກໍລຸ້ນເນາະພີ່ນ້ອງ ຂໍໃຫ້ປອດໄພພີ່ນ້ອງ ຄົນທີ່ຕິດຢູ່ຂ້າງໃນກໍໄດ້ເນາະ. ເຈົ້າໜ້າທີ່ກໍເລັ່ງ ສະຫຼັບສັບປ່ຽນກັນ ບໍ່ໄດ້ຫຼັບໄດ້ນອນພຸ້ນແຫຼະພີ່ນ້ອງເນາະ ເພື່ອປະຕິບັດການຄົ້ນຫາຜູ້ປະສົບໄພພີ່ນ້ອງເນາະ ຢູ່ທາງໃນເນາະ. ໂອເຄນະຄັບ ສຳລັບຄລິບນີ້ ໜຸ່ມບ້ານນອກພຸດທະຈອນກະມາອັບເດດໃຫ້ພີ່ນ້ອງເບິ່ງສ່ຳນີ້ເນາະ. ຜູ້ໃດເຂົ້າມາກະຢ່າລືມ ມີຄວາມຄິດເຫັນຈັ່ງໃດເນາະ ພີ່ນ້ອງເນາະ ກະຊ່ອຍຄອມເມັນມາເນາະ ກ່ຽວກັບເລື່ອງໂຄງສ້າງ ບໍ່ ຫຼືວ່າເຫຼັກອີ່ຫຍັງຕ່າງໆ ທີ່ເພິ່ນກຳລັງທົດສອບ. ໜຸ່ມບ້ານນອກພຸດທະຈອນກະບໍ່ສາມາດໄປກ້າວລ່ວງເພິ່ນໄດ້ເນາະ ກະປ່ອຍໃຫ້ເປັນເຈົ້າໜ້າທີ່ຂອງເພິ່ນເຮັດໄປເນາະ ພີ່ນ້ອງ. ເຮົາກະມີແຕ່ມາອັບເດດສະຖານະການໃຫ້ພີ່ນ້ອງໄດ້ເບິ່ງວ່າເພິ່ນດຳເນີນການໄປຮອດໃສແລ້ວເນາະ ຫຼັງຈາກມື້ທີ 4 ເຂົ້າມາແລ້ວພີ່ນ້ອງ. ເພິ່ນກະຍັງດຳເນີນການຢູ່ເລື້ອຍໆ ພີ່ນ້ອງ ພຽງແຕ່ປ່ຽນແຜນປະຕິບັດງານເນາະ ພີ່ນ້ອງ ຈາກຍາກໃຫ້ເປັນງ່າຍເນາະ ພີ່ນ້ອງເນາະ. ໂອເຄ ສຳລັບຄລິບນີ້ກະເປັນກະຈົບສ່ຳນີ້ເນາະ ຄລິບໜ້າພົບກັນໃໝ່. ສຳລັບຄລິບນີ້ກະສະບາຍດີ ແລະກະສະຫວັດດີຄັບ.